မြန်မာစကားကောင်းတွေနဲ့တခြားဆိုင်ဝင်စားစရာအစီအစဉ်တွေကိုအခမဲ့ပြသပေးမှာမို့အောင်သီရီအန်တာတိန်းမန့် channel ကို subscribe
tanne sanglo welambo ngo wisi padawa yoro mo yo ma sanglo mo so deja mo so deja chedu dai ni sen wae yen ko ma ta ku ye le nyu wae ni da da ben sen wae ไอ้เหี้ยกว่าเย้ตาย่องเนี่ยแต่แม่เหี้ยเซ็งดิตะชิ้นไม่บ่ได้พ่นแล้วกว่าตะชิ้นเย้นี่ดาบ้ามาย่องแล้วเอาเมียเลยดาแม่เฮ้ยเสียเมียเอ๊ะเป็ดดาบ้าแม่เปียตะชิ้นมิมิจ้วๆเลยดาแม่เฮ้ยกาวเนี่ยอะดาเปียตัวซะมาเสร็จดิเฮ้ยอันนี้ชุบไปแล้วกูไปแล้วเอาดิไปแล้วบ่าแล้วบ่ารู้ดิเฮ้ยกะหลงซะทั้งไงไงเนี่ยเฮ้ยเฮ้ยเปีย ပါလဲကွာဟုတ်မင်းတို့တကယ်တော့တချင်းနားမထောင်ရဘီဒီယိုခွေကြည့်နေစကားပဲငါပြောကေရွေအမကြီးငါကြည့်ချင်တာရှိတယ်ဦးလေးသားဟင်ဘာကိုကြည့်မလို့တကြံမိုးလေကွာတကြံမိုးတကြံမိုးမှမကြည့်နဲ့တကြံလည်းပတ်သက်တာရုပ်လည်းမကြည့်ဘူးအတန်လည်းမကြည့်ဘူးကိုပိတ်တာကြည့်ဦးကွာဟဲ့တကယ်ချင်းဘာဖြစ်တာဦးလေးတို့ကလည်းတအိမ်နဲ့အတူတူနေပြီးတော့ဒီကောင်းအကြောင်းလေးတော့မသိဘူးလားဗျာအော်မင်းလည်းမသိလို့
ာမဲ့လေအဲ့လေအဲ့ဒီကောင်းတဲ့ကြောင်ဟိုတဲ့ကြောင်ဘာလုပ်လိုက်လို့လဲဟမ်ဟုတ်တယ်လေ तू ကစိတ်နာလို့တဲ့ဘာလုပ်ရမှာတော့မြာပြီးခဲ့တဲ့တကြံတော့ကသူ့ကောင်မလေးနဲ့သူတို့ရီးစားနေရောက်ကွဲလို့တကြံကိုစိတ်နာလို့အမမဲဒါမြာဟောဒါမဲ့သူ့ကောင်မလေးကဘယ်လိုလဲကွာအော်သူ့အဖေရီးစားဟောင်းဒေါ်ဝါရွှေနွေရဲ့သမီးတဲ့ဘာဝါရွှေနွေလားလာလိုက်တာဗျာအဖေပြပြောပါလူလူလူစားပါမင်းမင်းမင်းမတို့ခဲ့တာဟဲ့ဘမတို့ခဲ့တာအဖေဘလို့ဖြစ်နေရလဲအဲ့မိမကြီးအဖေတဲ့ကိုခွဲခဲ့တဲ့မိမကြီးဟုတ်ပါရဲ့အဲ့ဒါစမ်းစမ်းမင်းအဲ့ဒါမသိပါဘူးဘမတွေ့ခဲ့တာငါအဲ့ဒါမပြောမသိတော့ဘူးမနေ့ကတွေ့ခဲ့တာကျွန်တော်ဆက်သွားပြတနှစ်ကြာပါပြီမသိတော့ဘူးဟာဟာတွားပြီကွာဟာတကြံအဖေဘာဖြစ်နေလဲအဖေအဲ့မိမကြီးစိတ်နာတာမဟုတ်လားကျွန်တော်တော့အဖေဘက်ကနားပြီးတော့ကျွန်တော်ချစ်သူနဲ့ကျွန်တော်လမ်းခွဲပလိုက်တာမဟုတ်သေးဘူးတကြံမင်းရလဲကွာငါကြောင့်မင်းတို့နေရာကွဲတယ်ဗျတတိပြင်မရှိဘူးငါတို့ကအကြောင်းမျိုးကြောင့်ကွဲခဲ့တယ်ဆိုပဲအမုန်းနဲ့အာဃာတတွေဒီလက်စားချင်ဘူးတခုမှမပါဘူးဘာလို့မပါပါလဲအဲ့ဒီမိန်းမကြီးကငွေမလို့အဖေနဲ့ချမ်းသာပြီးကျူးသွားတာပေါ့ဟာဟာရပြီကြမင်းမင်းအဲ့ဒီစကားမပြောလေဦးလေးသားကပြောဟာဟာဒီလူတို့တို့ဒီလူယူယူတာမင်းသူသိကြမသိဘူးလေဒီမှာငါလားအဖေပြောမယ်ဝါရွှေနေကမင်းထင်တာဆိုငွေမက်တဲ့မိမမဟုတ်ဘူးကွာအဲ့ဒါအဖေရဲ့ကြီးအာမခံရတယ်ဘာကိစ္စအာမခံရအဲ့ဖေရှင်ပြဖေရှင်ပြန်လာခိုင်းနာတာချစ်ဆိုတဲ့အဖြူရောင်လေးလူတွေကဘာဆောင်များဂုံနေငွေတွေနဲ့အယောင်ဆိုးချင်ကြတာလည်းမသိဘူးခင်ဗျဒီမဲ့ရောကိုဖေဦးစိန်ကလုံးရတယ်အဲ့မြမဘီရူကားတွေကိုကြည်ရင်းတယ်အဲ့ကြောင်ရောက်ပါဘုရားအဲ့ဒါဆိုလို့ရှင်လေမြန်မာဗီဒီယိုကားရဲတဲ့ဟာလို့
မိလို့ဆင်းရဲတဲ့မင်းကလေးနဲ့ငါသားနဲ့လုံးဝတဘောမတူဘူးဆိုပြီးတော့ဟိုငွေလုံးကြီးနဲ့လာပေါက်လို့ရှင်ရွှေရင်ကျိုးကကြီးရဲ့အဲ့ဒါပြောနေတာအဲ့ဒါပြောနေတကယ်လို့မြတ်ကိုဖေကလည်းငွေလုံးကြီးနဲ့လာပေါက်မြမဘီရူကားတွေရဲ့လို့သွားရှင်းငွေကျမမလို့ကြီးအခုပြန်ရင်တော့သွားမပြောနဲ့တော့ဟာအဲ့ဒါဆိုလို့ရှင်ကျမအဲ့ဒီငွေတွေကိုယူထားပြီးတော့ကျေးဇူးတင်ပါတယ်လို့ပြန်ပြောရမှာလားဟောမောင်မောင်ကြီးမှာမတ်စတာဘရိတ်အခုချိန်မှာရွှေနဲ့ကိုခိုးပြီးသွားအဖေကလုံးဝအငွေပြည့်ကြုံနေတာသိကြတယ်ကိုယ်တို့မြောက်တဲ့ငွေလို့တဲ့လေအဲ့တော့အဖေလာပေးတဲ့ငွေကိုကိုတို့မြောက်ခိုးရလိုက်မယ်ရံပုံငွေပြတ်မထားဟင်ဟုတ်လားရှင်းတာဘုရားခိုးရလိုက်မယ်လို့ပြောဟာရှူရတော့ခွာရှူကိုယ်နဲ့မခွဲနိုင်ပါဘူးကိုယ်လည်းရှူနေမခွဲနိုင်ဘူးဒီမှာအဖေကသဘောမတူနဲ့တို့ပဲခိုးပြရမှာလေအဲ့တော့အဖေလာပေးတဲ့ငွေကိုဟိုရောက်ခမရဟိုကိုတို့အတွက်အရင်နီးလာပေးတယ်လို့ပဲသဘောထားလိုက်နော်စိတ်မဆိုးအောင်လေဘလို့သားဖိုင်နဲ့လာတွေ့နေရလည်းမသိပါအားရှိရတော့အဖေကနားလေပြီလေ။ဒီကသူအသက်က80ကျော်ပါနေပြီ။ဟဲ့။ဟင်။ကို့ဖေကိုတေကန်ကြီးလို့ပြောစရာလား။တေကန်ကြီးလို့ပြောတာမဟုတ်ဘူး။80ကျော်တယ်လို့ပြောတာ။တေကန်ကြီးလို့ပြော။အဲ့ဒါတေကျော်မပြောဘူး။65 ဒီမဲ့လည်းညံ့မချောင်းနဲ့မရှင်းတော့လောက်ပါနဲ့ဟိုရှင်မီတို့ဘုံမုံတို့ဟုတ်ညီမလေးအကြောင်းငါဘာမှမတိုင်တော့ဘူးညုံမောင်နဲ့ကျုပ်တို့လည်းစကားပြောတာနည်းနည်းတော့တိုင်လိုက်မတိုင်ဘူးညုံရှောင်းတော့တော့ဘာစားဟမသွားတော့ဟဲ့ဒါပဲပြန်လာဟောဘယ်ဘယ်ပြန်လာဘယ်လဲပွဲရုံမှာပြန်လာဟုတ်ပါဟင်ပွဲရပြန်လာဒီနေ့လွတ်လိုက်ရင်နေနော်ဘယ်ပွဲရုံမှမခွင့်ဘူးညာမယ်ဆိုရင်လေကြည်ကြက်ပြီးညာရနားလေဟင်းဟောဒီမှာဒီကမင်းတို့ဘာလုပ်တယ်ဆိုတာငါအားလုံးသိဟုတ်တယ်ဗျာဘေးကကျွန်တော်ညာမှမညာတဲ့တော့ဘေးကတော့ရှိရပိတ်ပြီးမေးလိုက်ကျွန်တော်ဘာပြေမှမသိဘူးအဲ့ဒါပါဇက်တဲ့ပြောမိဘေးဘာလဲဟုတ်မင်းတို့ဟာတာကအေးရရတယ်နော်ခင်းလိုက်ခင်းလိုက်တောင်းလာကြောက်ရောကွာခင်ဗျာစိတ်ကူဟုတ်ကောင်ဗျာဟုတ်ကောင်ဟုတ်ကဲ့မင်းနေဟုတ်ကဲ့ဟုတ်ကဲ့မင်းနေဟဲ့ဗျာဟိုမင်းတို့ဆရာလေဟုတ်ကဲ့သူနဲ့ကြိုက်နေတဲ့ကောင်မလေးဘာလို့လဲဘယ်ရလဲဟင်အကျကျွန်တော်မသိဘူးဟိုသူ့မှာယူစားလေးရှိကိုမပေါ်ပါဘူးအင်းပေါ်ဟဲ့ကောင်ဗျာငါမျက်နှာတေချာကြည့်စမ်းဟုတ်ကဲ့ကြည့်ပါလေငါမျက်နှာကြီးရဲ့အဲ့တော့အဲ့တဲ့ရုပ်ကြီးထွက်နေသလားအဲ့လောက်လည်းကျွန်တော်မထင်ပါဘူးဟာမင်းတို့အမူအရာကြည့်ရတဲ့မင်းတို့ဘာတွေဖြစ်နေသလဲဆိုတာငါကောင်းကောင်းသိတယ်။အဲ့တော့ငါ့ကိုလိမ်မိုးစိတ်မကူးနဲ့ဟုတ်ကဲ့အမှန်တိုင်းပြောအဲ့ဒါတက်တာနေ။ဟုတ်စားလေဟိုဟိုကိုတန်းဆိုကကျွန်တော်ကိုလေဟိုဘဒူးမှမပြောအောင်လို့မှားထားလို့တန်းဆိုဟုတ်ကဲ့ဟေးတန်းဆိုဟောင်းတန်းဆိုလောင်းအာဟုတ်ကဲ့လေကိုလေးကောင်မလေးနာမည်ကဝါရွှေနွဲတဲ့ဖေတော်လေးကောင်မလေးကိုချစ်စရာလေးပါဦးလေးသဘောလေးကောင်းနေဟိုဦးလေးကိုကျွန်တော်တို့ကစောစောဖွင့်မပြောတာလားကြောင်စကားမရှိနဲ့ဟုတ်ကဲ့ငါတခုပဲသိရင်လေဟုတ်ကဲ့ကောင်မလေးကချမ်းသာတာလားဆင်းရဲတာလားဦးလေးဟာကြီးကြီးတဲ့ကိုမွေးချတာဦးလေးကသူနှမျိုးမေးတာနည်းနည်းဆင်းရဲပါလေဦးလေးရဲ့နည်းနည်းတော့ဆင်းရဲတာပေါ့ဦးလေးဟာဒါမှသူ့မိဘတည်းလည်းသဘောကောင်းနေဦးလေးဟုတ်ပါတယ်ကြောင်စကားမရှိနဲ့ဟင်းတို့တည်တဲ့အတိုင်းဒီသားလေးကငါ့ရဲ့တူဦးသောသားငါတည်သွားရင်ငါ့ရဲ့ပိုင်ဆိုင်မှုတွေအမွေအနှစ်တွေသူတယောက်တည်းရမှာဟုတ်အဲ့တော့နော်ငါသားနဲ့လက်တွဲပြီးတော့ထက်ထက်မြက်မြက်နဲ့အလုတ်အတူလုံနေတဲ့မင်းကလေးအမျိုးအစားဘယ်ငါလိုချင်တာနော်ဆင်းရဲပြီးတော့ငါသားပိုက်ဆံထိုင်ပြုံးမဲ့သုံးမဲ့မင်းကလေးနဲ့ငါမပေးစားချင်ဘူးကွာမင်းတို့ကလည်းငါသားနာဒီလောက်နေကြပြီးတော့နည်းနည်းပါးပါးမှထိန်းထိန်းသိမ်းသိမ်းမရှိကြဘူးလကားကောင်လေးတွေဦးလေးကပြောနေကျွန်တော်တို့ကသူ့လေကြောက်ရတယ်ဦးလေးရဲ့ဟုတ်တယ်ဦးလေးကဒီကတော့ကွာဆင်းရဲတဲ့မင်းကလေးနဲ့တော့ဘယ်နည်းနဲ့မှငါမပေးစားချင်ဘူးဒါပဲအဲ့ဒါငါဘယ်လိုလုပ်အောင်လဲဟာဦးလေးကဒီလောက်ဗီဒီယိုတွေကြည့်နေရပဲဗီဒီယိုတွေအတိုင်းလုပ်လိုက်ပေါ့ဦးလေးကအဲ့ဒါအဲ့ဒါကြီးညစ်ပတ်တာပေါ့ကွာโอ้นี่เนี่ยแหละบาดีชอบပြောနေမှာသိလို့လေမင်းကဗီဒီယိုတွေတည်းဗီဒီယိုတည်းမှာလေဟောဆင်းတဲ့ကောင်မလေးနဲ့ကြိုက်ရောကြိုက်လဲကြိုက်ရောဖေလှုပ်တဲ့လူကနေပြဆင်းတဲ့ကောင်မလေးချီသွားပြီးတော့ပတ်စံနေယော့ဆိုပြီးတော့ပိန်ပြီးတော့ကောင်မလေးနဲ့ကွဲခိုင်းလိုက်တာโอ้ဟောကောင်မလေးကပတ်စံနေမြင်ပြီးတော့ကောင်လေးကိုစိတ်နာပြီးတော့မှကောင်လေးနဲ့ကောင်မလေးနဲ့ကွဲရောအိုက်တိုင်းလှုပ်ခိုင်းတာတနာစရာဟုတ်မှာငွေဦးရဲ့သားကိုဒီနေ့ကစပြီးဘယ်ပုံဘယ်နည်းနဲ့မှမဆက်ဆံနဲ့မဆက်သွယ်ပါနဲ့တော့
အဲ့ဒီအတွက်နင်နာချင်းငွေဦးလေးဦးလေးကျမရဲ့အချစ်ကိုအဲ့ဒီငွေနဲ့တံပိုးဖျက်နေတာလားဦးလေးကောင်ကျမချစ်တာဂုံကြောင့်လည်းမဟုတ်ဘူးငွေကြောင့်လည်းမဟုတ်ဘူးသူ့ရဲ့နှလုံးသားကိုကျမချစ်တာဒီငွေကိုကျမဘာလို့ရမှာလဲအဲ့ဒီငွေရအောင်ဦးလေးပြန်ယူသွားပါပြန်ယူသွားပါဒီငွေကိုကျမမုန်းနေဦးလေးကလည်းကျမမုန်းနေဦးလေးကောင်လည်းကျမမုန်းနေเอ้ยไอ้จันกาวนี่กูละไอ้เด้อกว่าอ๋อเข้าไปอุ๊ดิกูเลยอ่ะทางเอากากองนี้สิพี่แอร์คอนนี่บาดิพ่นมาล่ะสกาไม่ชินเนี่ยฮะแอร์คอนพ่นซีกုံเนี่ยอินญ์ปูเลยอินญ์นาเลยนาเลยล่ะอ๋อฮะเว้ยอินเตียล่ะติบาดิอุ๊ดิอ่ะดีไดมั้ยดีไดมั้ยแต่ๆมอဒီတိုင်းတည်းပဲ။ဟုတ်ချက်တယ်မလမ်းဆုံးနေပြီ။ဩဒီဘက်ဒီဘက်ညာဘက်ကညာညာကိုရတော့မညာကိုရတော့ပြီးရော不行的了我好吾谢谢微微标嘛你知道吧我阿里阿德咪你妈比你有咖喱记录吗行你妈比你有咖喱哦好哎你这样答应没吾也答吾吾路呢公爷单独的德咪列掉呢你呀恰恰被吾牺牲哪里阿老师德咪都不好吗ဟုတ်ပါမှာသမီးတို့ရင်းနှီးစားတော့ဘယ်တော့လဲမာဒီမနေပါဘူးနော်မနေပါဘူ乌雷乌雷乌雷，看哪里看哪里，我第一次看阿月要你嘞。哎，阿月要你嘞。阿远呢？弟弟有来啊，但是没把他回来。阿弟弟，我阿妈打你电，弟弟冲冲。有些人啊，就会骗妈妈，生下来没给我买杯奶精啊。我不怎么样，妈咪啊，生来特别不卫生，是的，阿强我都不要喝，没看来着。อ้าวสอไอ้หลูอย่าบาโลเฉ่งนะเฉ่งมะล่ะแหละตะจำมูยกชินกาได้อ่ะโหลดิตู้เผยโจ๊กลงนี่มาบ่เนเน่เล่มาตัดติมสิติงดาสอเลยดิตะไอ้หลูเยแห่กูไม่จีอ๋ออะหลูแลหมอกเตวูตะเมียอ่ะบาโลไม่เอามาแหละอันติอ่ะเลยอเมียน่ะเมมะกะไลบยอเนี่ยแหละเนเน่เล่มาไม่มามานะไม่สิตะเมียอ่ะมาเลยเมเมจอกไอ้หลูเยตาผัดไปล่ะหึเอ๊ะอะห่าบาไซโนโนฮะไซน่าบ่อ๋อโหมาเมเมเปลี่ยนล่ะพี่
ီးသမီးဒီမှာစက်ကင်ဝင်လာတယ်လို့ဖြစ်နေတာ။နင်ကကိုမောင်ကြီးကြောင့်မင်းနေတယ်။ကိုမောင်ကြီးကိုဘယ်လိုမှစိတ်နာနေရတော့။မိချိုရဲ့နင်ကလောက်ပြီ။သူ့အဖြစ်မှန်နေသေးချာမရှင်းပြလိုက်ဘူးလား။အမေလေးရှင်းပြတယ်။ရှင်းပြလို့မှမပြီးသေးဘူးနော်။နင်လည်းလာကောက်ထွက်သွားတာ။ဟဲ့နင်ကကိုမောင်ကြီးဆိုရင်မပြီးသေးဘူးလား။ပြီးပါပြီရဲ့။သူလည်းဘယ်ရောက်လို့ရောက်နေမှန်းတော့မသိပါဘူး။ဟဲ့ပြရမယ်။ကိုမောင်ကြီးသားနဲ့သူတို့ကြိုက်သေးတာနော်။ကိုမောင်ကြီးသားနဲ့။အေးအဲ့ကိုမောင်ကြီးသားမနဲ့တူတူကဖြတ်လိုက်ပြီ။ทุกข์ค่ะเว้ยโอเคดีป่าวมาตู่ตีก็ต้องชิมยามาขึ้นมาป่ะชิมยามาขึ้นมาอะนี่ตาเนี่ยคือไม่ได้อะเมย์ตรุเนี่ยว่าใจไม่จ๋าเนาะแล้วเนี่ยตัวก็คงไม่เป็ดๆล่ะอะเมย์ส่งเนี่ยมาคุณเลยตัวแผ่ไปเลยบาเรียนเปมานันตัวว่าเราเลยสิ้นใจแล้วต้องตามไปจ๋าทุกข์ค่ะเว้ยตีล่ะตะมี้เดี๋ยวแค่ไหนป๊อซิป๊อซิลงเนี่ยแหละตะเมียกูมองเงยอยู่ใส่หน่าแล้วซุตะเมียเอาใส่หน่าล่ะเตียวนี่เตียวแกเจ้ามาแล้วก้วยแกจ๋าล่ะเวตะเมียเอบ่ใส่หน่าเสียชื่อโหลเลยฮะตะเมียไอ้หนูเนี่ยปัสสาวะไม่ชื่อโหลปิดท้าแกอ่ะดิตะเมียตัวปิดท้าแกได้มะหุบป่าวฉิ่งหน้าในนี่มาฉิ่งมีย่าออกตั้วไหนมาตู้เพชรหมดรู้ตะเมียตะเมียเพชรအပြစ်သားရယ်မိုက်ရှောင်းပါရဲ့ရှောင်းသူကဘာမှမဖြစ်ပါဘူးမင်းတို့ကလည်းကွာကမ်းပေါက်ရလူကြောက်တာမတွေ့ဘူးလားဘာမှမဖြစ်ပါဘူးဘာမှမဖြစ်ပါဘူးသွားတော့မယ်နော်ဟိုအဲ့လိုလုံးလုံးမရဘူးလေသူတို့ကဒီကောင်တွေကိုရုံးတင်အမှုဆက်မှာဒီကောင်တော့ဘာဦးလဲဒီမှာဘာမှမဖြစ်ဘူးလို့ပြောနေကိစ္စဦးလေးကလည်းဘာဖြစ်တာမရလုံးမနေလာတော့ရုံးတမရှင်လာလာလာမရရုံးကြပါဘူးဟာကျူတို့ကမပါဘူးပြောတော့တော့ရှင်းစီကားတော့တက်ကွာကိုလက်ကွာလက်ကွာဒီမှာမဟုတ်ဖြစ်ပါဘူးဟုတ်ပါဘူးလာပါလေဒီလိုဆိုတော့ဒါကတော့ခေါက်ကလာလာပါThank you.
ဖြစ်နိုင်ပါဘူးခင်ဗျာဖေးလို့သာဗီဒီယိုဇလိုင်းကြာအောင်ပါမင်းငါ့အမေမင်းဖိုးလို့များအောင်မင်းနေတာအဲ့ဆိုရင်ကျွန်တော်ပြောပြမယ်ဒေါ်ဘွားချွေးနေရငွေမမှတ်ဘူးဆိုလို့ရှိရင်အဖိုးပေးတဲ့ပတ်စံ၅သိန်းကိုဘာလို့ယူလာလဲအဲ့ခေတ်ကငွေ၅သိန်းကကားတစ်စီးပေါ်လို့ရတယ်နော်အဲ့ဒါလို့ရှိရင်ဒေါ်ဘွားချွေးနေကအဖေ့ကိုချစ်ရတန်တာပေါ့အဲ့ကြောင့်ခဲ့တယ်ပြောတာဟုတ်ပါဘွားချွေးနေကမင်းထင်တာဆိုငွေမတဲ့မိမမဟုတ်ဘူးငါမင်းအစိုးရပြောပြီးပဲတော်ဟိတ်ဆန်စီရတယ်ကိုက်စားလို့ရတယ်နော်ကိုက်စားလို့ရတယ်အဲ့မင်းပြောတဲ့ငွေကကိုက်စားလို့ရတာဝါရှင်နဲ့ငါဝေးရငွေရောက်မဟုတ်ဘူးငါတက်တည်နေရလို့ငါတက်တည်နေရလို့ဖြစ်တာအိုင်ဟီရိုဒီတန်းကိုမကျော်နိုင်တော့ဘူးထင်တယ်ဘူးလေးရလေကဒီတက်တည်ရရောက်မှာတော့တောင်းနေပါလိမ့်မတက်ချင်ပါနဲ့တော့ဟိုဦးလေးနေကောင်းအောင်ကျမရေကောင်းအောင်နေရဦးလေးကျမရေကောင်းရင်စိုက်တဲ့တောင်ဟုတ်တဲ့ကျွန်တော်လိုက်ပို့ပေးမယ်နော်ဦးလေးအမနေရတော့ဘူးစီရောမင်းတို့ပြောနေတာကွာဟာအဖေလည်းဘာရုပ်ပြောနေလဲတေးမဲ့လူကဒီလောက်စကားကြီးအများကြီးပြောမလားဟာဗျာဗီဒီယိုကားနဲ့မကြည့်ဘူးလားဗီဒီယိုကားပါလေနေကနေပြီးဆိုအမျိုးမျိုးမှားတာစကားကြီးအရှိန်ကြီးပြောတာမကြည့်ဘူးလားဒီရလေဗျာအတေကနီးတော်မှာပူပြီးကိုဆွဲလမ်းနေပြီမင်းစကားမရှိတဲ့တကယ်ပြောပြောအဖေစိတ်ရတာလည်းကြိုက်တာလို့ဒါနားထောင်လို့ပြောပြောအဖေမှာနှလုံးရောအကြီးနေဆိုတာသာတိပါလေနော်အဖေမင်းတေးခင်ကိုညီအောင်တမီလေးနဲ့လက်ထပ်သွားတာဒီမြင်သွားပြရစီသားရဲ့အဖေဟာအဲ့လူတမီတော့မလုပ်ပါနဲ့ဗျာတူတမီကသူ့အမိအကျင့်နေပါနဲ့ဒါဒုက္ခရောက်မှာဗျာမတူပါဘူးသားရဲ့ဟမ်အမိကောင်းမှန်းပြပါလေအေးဘိုင်းကောင်းကြောက်ဖြီးပညာဓာတ်ရုပ်ချောအလိမ်မာလေးပါကွာမလုပ်ပါနဲ့ဗျာဒီကနေ့ဒီကနေ့လူလေးပါလူလေးတော့ဟမ်ဒါဟိုအဖေစိတ်ချမ်းသာအဖေဆန္ဒကိုလက်ခံလိုက်ပါလားဒါလည်းပူရီယိုလေးအတိုင်းပဲဗျာလက်ခံဗျာအလက်ခံဒါဒါဂရီပေးပြီနော်ပြီးတယ်ဂရီပေးခဒီဆိုတာပေးပြီးမဖြစ်ရဘူးနော်မပြတ်ဘူးဗျာမပြတ်ဘူးမပြတ်ဘူးပေးဒီစိတ်ချတော့ဒီစိတ်အေးနေတော့ဦးလေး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 ဘာဖြစ်နေတာလဲကွာငါအိတ်မလို့မသိပါဘူးဗျာကျွန်တော်ကဦးလေးကိုဘူးလို့တဲ့အတိုင်းသိပြီးမှတ်လို့ဗျာဒီဝါရှင်နဲ့ငါဝေးခဲ့ပြီးနောက်ပိုင်းမင်းဘူပေးစားတဲ့မင်းဘူသဘောတူတဲ့သူနဲ့ငါလက်ထပ်ခဲ့တယ်အဲ့မင်္ဂလာဆောင်ပါပေါ့ကွာThank you.
တမီးရေဟိုဗီဒီယိုကားရဲရလို့လေကူတာလီရဲ့မင်္ဂလာဆောင်တော့ဖြတ်လို့ဖြတ်စီမလုပ်ပါနဲ့ပါနော်ဦးတော်မှာပါလေကျမမင်္ဂလာဘွဲဖြတ်ပို့လာတာပေါ့ဟင်လက်ဖွဲ့လာပြီလားလူနေတဲ့9ရွက်ဗီဒီယိုတွေအရူပြောပြရစီတာဖြူခွင်းလို့ပါတဲ့မလားဝါရွှေနေရမင်းထင်တာလေငွေမက်တဲ့မိမမဟုတ်ဘူးကွာငါတို့တွေဝေးရတယ်ဆိုတော့မင်းတို့တွေဘာမှမဆိုင်ဘူးအမုန်းလေအာဂါဒတွေအဲ့လက်စားချေမှုတွေတခုမှမပါဘူးငါတို့ကတကယ်အချစ်စစ်အချစ်မှန်အချစ်စစ်အချစ်မှန်ဆိုတာမခက်တယ်ဘူးငြိမ်းချမ်းနဲ့အေးမြတယ်တကယ်တဘာဝပကြီးကြီးတစ်ချက်ပဲအောင်လေးဖြီးတော့လိုက်ရေးဖြီးတော့လိုက်နော်ရေးရတယ်တော့ဟေးမောင်းပါစို့အေးဟုတ်ရေးအဲ့ချစ်စစ်ဘယ်ဝဘယ်ဝရေးတော့မောင်းပါစို့လို့ဟာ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 ဟ
别别别，那哪玩意？你呀。哎呀，你来吧，把路给我，加一个。不忙了，你来。不忙了。别闹了，怎么了？这怎么了，罗弟啊？对了，我这哪能没得劲啊？哎！不笑我了，你哪会笑我嘞？牛家的爹娘两百老妹，娘嘞，你还给累死老孙了，是吗？这家我嘞，看哪里看哪里了，该哪？你还那些谁不笑我嘞？他说你们说话，我把他当娘回来了，出来出来。Hello， 阿拉说出来美丽陪他来呢，好呗。呀，你还那些手的皮啊，妈咪笑。妈又来比侬，帮我咪阿奶奶嘞。阿妹，好办了，苏妹阿妹。呀，阿妈又没。李家人喏，妈妈嘞，阿妹那我姐在家里上班嘞，阿公老比大。嗯嗯，打扰。李家妹，我都抱住抱住干你啥呀？跟你妈在讲讲。哎，在讲你爸最近起来是讲你比，你都是阿妹那上李家妈啦。啊，那只要努力，咪阿姨玩得转嘞，我过下我事情不要你爸老妈啦。我得叫我妹那种教育一下。哎，今天得叫妈哩，明天出去了，可累了，一个早餐，我也要趁机，阿什么时候呢？怎么了？干嘛？干嘛？哎，干嘛？你这是干嘛嘞？嘿，嘿，嘿，他还拍片你家嘞？我他妈的，你这现在是钱算你家，啊，你娘现在钱拿了没？没有嘞，还没表你家啊？得叫妈明天上路。啊，没有嘞，把该上班的出嘛嘞。但比如你养阿比这样，我带咪你家啦。没得咪耶，你现在你也得是啦，是外用路啦，你别话哩，溜来噻嘛。嗯，没嘞，他这样，但比如表钱嘛冇得，都咪阿也不老表，都咪阿表钱嘛。那阿我老是带咪家了个。哈哈哈哈哈哈！以前的可以真的，没阿老买那啥表我是啦，都咪阿是外用路。你那大面也你那家的，给，我帮你接，我给啥人家呢？怎么耶？妹妹嘞，这钱收了，我没差给他家娃呗。
ထင်းမင်းစားကြည့်ရအောင်နော်ငါကြားတယ်အေးပါဟယ်လိုဟိုဝါဝါဝါရှိပြီမြေလို့ရမှာလားခင်ဗျာဟုတ်ပါတယ်ဟာဟိုခွေခွေဟိုကျွန်တော်ဝါရှိနေတဲ့စကားပြောနေလို့ပါခင်ဗျာအော်ပြောနေပါရဲ့ရှင်အခုပြောနေတာဘယ်သူပါလဲအော်ကျွန်တော်ငုံငိမ့်ပါရှင်ဟိုအခုပြောနေတာဝါရှိနေတာမသိဘူးဟုတ်ပါတယ်ဟာဟိုဒီဖုန်းကောင်ပဲရတာလားဒီလိုဘောဝါရှင်ညာဘူးဆိုကျွတ်တွေးရင်းနေတူဆိုတော့မရရုံရှောင်းဆုံးနေတာဟောမိမေအခုချက်ချင်းဖုန်းထားလိုက်ပါဟမ်အမိဘာပြောနေလားအခုချက်ချင်းဖုန်းထားလိုက်ဟောအေးဒီမှာဦးမောင်ငယ်ရှင်ကျမမေရှင်ဖုန်းဆက်ကြအကြောင်းမရှိဘူးနောက်ဘတော်ကဖုန်းဆက်ပါနဲ့အခုဒီလိုကျွန်တော်ဟာလာလာခင်ဗျနဲ့ရှင်ချက်ချင်းဖုန်းထားလိုက်妹妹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 啊我說你啊拉賓啊加打嘿這個沒你說我是有咧顧某某你封鎖的地啦哎快過來你你鎖鎖的對的誒ဖေကကျွန်တော်မချစ်တော့ဘူးနဲ့တူတယ်ဗျာ။ဘာဖြစ်လို့လဲကွာ။ဦးလေးတန်းတော်ပဲစဉ်းစားကြည့်လေ။ဖေကသူ့အဆောက်အအုံနဲ့တွေ့ပြီးတော့အဲ့ဟာကြီးကတတတာဖြစ်နေတာ။မိတွေဆိုအမေရင်းမဟုတ်ဘူးနော်။မိတွေထဲမှာဘယ်မိတွေကောင်းတာရှိလို့လဲ။မတ်တင်ကြီးရယ်ကောင်းပါလေကွာ။ဘယ်မတ်တင်။ဟောရွာတော်မင်းကမတ်တင်ကြီးလေကွာ။ဟိုအရက်သမားကိုအေးမင်းနဲ့ညားတဲ့မတ်တင်ကြီး။ကိုအေးမင်းနောက်မှာကလေးသုံးယောက်ပါတယ်။နော်အဲ့သားလေးကတစ်ယောက်သမီးလေးကနှစ်ယောက်အရာကြီးနဲ့ညာပြီးမတင်ကြီးကမနေ့ကျတော့အကျော်ဆုံးရောင်းနေနေလဲကျတော့သူများအိမ်မှာအဝတ်လျှော်ဖို့လိုက်လျှော်တယ်ပတ်စံရှားတယ်အဲ့ဒီရသမားကြီးတန်ခံပြီးလှုပ်ကျွေးနေတဲ့မတင်ကြီးကိုအေးမင်းမကကလေးတွေကြည့်လိုက်အဲ့ဒီကလေးတွေနဲ့ပတ်သက်ရတယ်မတင်ကြီးကမိတွေးပဲဒီမိတွေးရလဲဘယ်လောက်ထိကောင်းလဲတော်ပါတော့ဗျာတော်ပါတော့ဒီကောင်မင်းငါဖတ်နေတာမိတွေးစိတ်ကြရတယ်တဲ့ဘာပဲမတင်ကြီးပါလာမှမသိဘူးမိတွေးကောင်းကြောင်ပြောပြတာကျွန်တော်ပြောတာကျွန်တော်ပြီကျွန်တော်မချစ်တော့ဘူးဆိုပြောပြနေတာဘာလို့မချစ်ရမှာလဲတကြံရမင်းဗျာမင်းပေါ်သိချစ်တာပေါ့ကွာဒီမှာဦးလေးတန်းလာကျွန်တော်အဖေကျွန်တော်ကိုမချစ်ရင်လည်းရတယ်ဒါပေမဲ့အဲ့မိမကြီးကိုမချစ်ရအောင်ကျွန်တော်အမေနဲ့မှကျွန်တော်ဘယ်သူ့မှအစားမထိုးနိုင်ဟာကောင်ရမင်းအဖေကမင်းပုံသိချစ်တာဘယ်လောက်ထိချစ်တယ်လဲဆိုရင်လေမင်းအဖေပြီးရင်ငါအသိဆုံးမင်းကမင်းအဖေပြောနေတာလေးပဲမင်းကတွေးနေတာဦးကွာမင်းအဖေမင်းကြောင့်ငိုခဲ့ရတဲ့ဟာတွေရှိတယ်နော်ဒီကနောက်ရင်အောင်ပြုမယ်ဆိုပြုလို့ရတယ်။မင်းအဖေရဲ့ငရင်းသားကလည်းအဲ့ဒီအချိန်မှာလွတ်လပ်တဲ့မိမတယောက်ဖြစ်နေတယ်။ဒါပေမဲ့သူဟာမင်းအတွက်နောက်ရင်အောင်ပြုခဲ့ပါလား။တားလေးကိုမိခွေးနဲ့မကြည့်ရသေးရဘူးဆိုတဲ့စေတနာနဲ့မင်းဘဝတစ်လျှောက်လုံးကိုသူပဲအဖေသူပဲအမေလို့ပြီးစောင့်ရှောက်ခဲ့တာ။အခုမင်းဒီအရွယ်ရောက်လာမှသူ့ဆန္ဒကိုသူဦးစားပေးစဉ်းစားခဲ့တာ။ဒါပေမဲ့မင်းသဘောတူမှသူဆုံးဖြတ်မယ်လို့ငါကပြောပြီးသား။ဒီလောကကြီးမှာမင်းအဖေအချစ်ဆုံးကမင်းပဲတကယ်။အဲ့ဒါကတော့မင်းကြောင့်ပါ
ဘာလဲခမည်းအားမနာနာလို့ဆိုတာတိတ်သိပါခမည်းရတဲ့နားသားကြီးဘယ်တော့မှအားနာရမှာမဟုတ်ဘူးဒီခါကတုံ့ပြန်နေမှုနေတယ်ယောဂဆရာကြီးဟာဒီလိုလားအရာရာကိုဒီခါမှုဆုံးရပြီမှာဒါကြရသတိရနေတာရတာဒီခါပြင်းနာဘူးရပြောပါဆရာဆရာကျင်းတဲ့တိပြောနိုင်ဆရာကျင်းတဲ့တိပြောနိုင်ကျင်းတတ်ပါလိမ့်ဗျာကျင်းတယ်ကျင်းတတ်ပြီလို့လည်းသဘောထားရမှာပေါ့ဟင်ဟာပြောနိုင်ဘာဖြစ်လာလဲဟာငါမေကငါ့ကိုမချစ်တော့ဘူးဟာဟာနေရာနေတာလေဘာဖြစ်တာလဲငါမေနောက်ယောက်ျားယူတော့မှာဟာငါဥရှင်လုံးချစ်တော်ဘူးအဲ့လိုမဟုတ်ပါဘူးငါလည်းကိုချင်းစာကြည့်ပေါ့သူကငယ်ချစ်တယ်လေအဲ့ဒီငယ်ချစ်ကြောင့်ငါ့ကိုမချစ်တော်တာပေါ့နေရာလေငါကလည်းစင်ရထောင်းကတိုင်းနေရမှာမဟုတ်လားဘာဆိုင်လို့လဲအေးလေနေရာဒီရဲ့ဒီတူတူလည်းပြုတ်တူပြောင်းနေရပဲဆိုဟာမသိဘူးဟာငါအမေငါလို့ဘယ်သူမှမချစ်အောင်ငါပညာမှာလည်းဘယ်သူမှအဆမထုတ်နိုင်မှာမဟုတ်ဘာဖြစ်လဲမင်းတို့ဖေကသူမမွေးခင်ကဆုံးသွားပြီ။ဟုတ်တယ်။မင်းတို့ပြောတာကမင်းတို့ဖေကလူရိုးလူရည်ကြီးတယ်ဟာ။ဟဲ့မင်းတို့မေကဥမောင်ရင်းနဲ့ကိုယ်ပဲစီမိုင်းလာပြလိုက်တာ။သုံးနှစ်လောက်တော့ကြာတယ်။ပြီးတော့မှဥင်းစံနဲ့လက်ထားလိုက်တာ solution เนี่ยเจ้าไม่ชื่อล้วนเนี่ยบ่เลยล่ะอมลีเอ้ง่ามาเลยตะมี้เลี้ยงวิยาวะสายเนี่ยယောက်จ้าล้วนจริงเนาะไม่อยากไล่ป่าวแห่โหว่าเลยเนี่ยယောက်จ้าเอาไปข้างหน้าคีถั่วได้ล่ะหึซิ่งเนี่ยแห่ไปแล้วเสร็จอ่ะตะคาคีถั่วตาเลยฉันตะละหลอกจ้ะเอ้โหดมะมาเลยอมีนัดล่ะอมีจ้าไปนี่ยောက်มะล่ะเนี่ยมาอุบถือป้องนี่ล่ะเอซ้อนี่ป่ะซ้อนี่ป่ะมะมาเลยเอ้อมีนัดเนี่ยโตมายีซ่าเนี่ยเฉยน่ะแน่ๆเลยจ้าตาตะคาละช่อมั้ยตะมี้เลี้ยงအမေလေးအိမ်နေတယ်ဟာမလိုက်တဲ့မအမီနာရောက်လာပြီအမေမီနာဟာအခုနေစိန်ထားတူတူတော့တည်တယ်တည်တယ်တက်ခါလက်ချော်ပဲမမလေးပါတက်ခါလက်ချော်ပဲမမလေးဒီဘာလို့ချော်မလားချော်ပါဟာဟာအမေဆိုင်နေတယ်ပါနော်အေးပါဟဲ့ညနေပါရှင်နော်ရှင်မလားပါလေအကူဘာဖြစ်လို့လဲကမောက်လို့လေဘာမိုးဆုံးတဲ့ရမိုးဆုံး
ချစ်သူတိုင်းဆင်းနွယ်ဆင်းနွယ်ရင်ကုန်မတကူးရဲ့လေမြူးသွဲနေဒါသမဲဆင်းနွယ်ပြောပွဲဝင်ပြီလေတနေ့တော့နှာဘူးရန်ကုန်လာပြူလေချူချူမရေစူစူမြူးလို့ပြောလို့ရွှင်ဟောပေါင်းနဲ့ဆင်ကန်လို့ညံလာကြည့်ပြီးတစ်ခေါက်တစ်ခါနှွေလာမှခြေလောင်းချမိုးဆွတ်တရားမိုးဆွတ်တရားဘူးရဲ့ဘရောက်ရဲ့ပင်ရနာမှဝေလို့ဒိန်နေဝါဘရောက်ခဲ့လို့ဘောင်းကြီးဘောင်းကြီးနားတော်ကတ်တယ်ဟေးကားရောက်နေပြီလေပြန်လေဘောင်းကြီး啊啊你有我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 你တို့တွေနဲ့ပြောနေဦးမှာဒီသာပေါ်လေမဒီကညာပြောနေရှင်လေးလမ်းလေးမပင်မှတို့စိတ်ရဲ့အမှန်မူရဲ့ကညာတို့စိတ်ရဲ့အမှန်မူရဲ့ကညာမူကညာဟေးဒီလိုဒီဟေးဒီလိုMoo
ตู้เตอควายมาเลยอเปยเตอควายดาเลยฮะอภัยอ่ะเปียอ่ะตารู้ลุงเงินพี่อาการได้มาพี่รู้ลูกจีนเนี่ยไม่ใช่มึงฮะจนรู้พี่ดาหมูอภัยรู้พี่ดาอภัยเตอควายดาเลยฮะอภัยอ่ะเปียควายเปียมั้ยไอ้เตออภัยรู้พี่ดาเลยพี่ดาอ๋อนะฮะจำมาเปียมาเปียใส่แท้มาตู้มาทาอภัยอืมไอ้นี่ตะคู่ไปไล่ย้อนไหนมั้ยไอ้หลุมนี่มาตอกแม่งหว่าจนเอามาเยอะตอกอะไรก็ไม่รู้โหๆหว่ากูอ่ะอภิเษกไงเนี่ยอภิโหลาบีเล็กสาวไปตัวอ่ะโอ้ย
ချိန်နေမကောင်းပါဘူး။ဟင်။အဲ့မင်းလက်လျှော့တော့မဟုတ်ဘူးပေါ့။ဟုတ်လား။ဘာလို့လက်လျှော့တော့မဟုတ်လဲ။ဘာသာမျိုးဆက်တော့။ဆက်လေတော့လေ။မောင်ပုံစံလေးတလားဟဲ့ဘာလဲလေသူကဘာပြောလာလဲဘာမှမပြောရအောင်အနားမှာတမိရှိနေလို့ငင်းလိုက်တော့နောက်တစ်ခါဆက်လို့ရှင်လေသူဖုန်းနံပါတ်ယူလာလိုက်ကြလားအော်ဒီခုတော့ဒီခါလိုက်နေတောင်းခါလိုက်ပါလားတေချာတောင်းနေပြီဘသူဖုန်းနံပါတ်ကိုမေးနေရလားလမ်းတိတ်ကဟမ်ဒေးနဲ့ဇာဆိုင်ကဖုန်းနံပါတ်ကိုမြို့မှာယူခိုင်းနေတာလေအော်အေးဈေးရအေးဒီခါကျရင်ယူထားလိုက်မယ်နော်အဲ့ဖုန်းနံပါတ်ကိုမေးတိတ်မေးမေးမဆုံးမချင်ဘူးနော်ဟာတမိရမမကဘာလုပ်နေလို့လဲတမိပြောတဲ့အတိုင်းမမေးနေနေတာပဲလေမနိုင်မျိုးအိမ်မမေတမိတိတ်မယုံချင်တော့မမေဘာလုပ်နေလို့လဲတမိရဲ့တားမိခြင်းမမေရဲ့အမေမျက်လုံးလိုကြည့်တာနဲ့တမိရဲ့တိတာပေါ့စိတ်ညစ်ပါတယ်ဘာမှစိတ်ညစ်ကြမလို့ပါအောင်မေရဲ့တမိပြောတဲ့အတိုင်းသာလုပ်မမေကိုလေအဲ့ယောက်ျားလွယ်လေကြိုက်တဲ့ယောက်ျားကိုယူလို့ရတယ်တမိကလေမင်္ဂလာတောင်ဆောင်ပေးဦးမှာမမေတမိမကြက်တာလို့လို့အောင်နော်မမေကိုတမိကအမွေဖြတ်ပြင်ပါဟမ်ဟမ်ကိုတမီးရအမေကိုအမွေချက်လို့ရလို့လားဟာရရမြမြပေါ့တမီးချက်တဲ့လူပြောတာနော် sorry ပဲအမွေချက်ပါလို့နော်ကြည့်နေကြည့်နေတိလားစိတ်နေပါလေเนี่ยพี่โดวาชุยหน่วยสุดแล้วอภัยสิพุ่งเสร็จแล้วล่ะมันสะบอกตาเลยไม่รู้จะไม่งามาพุ่งพุ่งเนี่ยมันไม่ดีเลยอูซองเนี่ยอภัยไม่ญาเนี่ยจนดีโฟนอกงสิทธิ์พี่เสร็จแล้วจนตีเลยมันสะบอกว่าเนี่ยพี่ไม่ชอบตั้งใจอ่ะพี่ว่าไม่รู้ป่ะนะพี่อ่ะไม่ญาบาได้เปียพี่จนไม่รู้มั้ยพี่ดีอภัยอยู่บาอยู่เจนเนี่ยอัศตัวลุสะบอกตาอภัยมันพุ่งเนี่ยมันมาไม่ดีอ่ะไม่รู้ตัวซะมั้ยเนี่ยมึงจะบอกกูบ้างมึงทําไม่ได้บ้ามะลุกมึงลุกเลยไม่อยากเลยเลิกอย่าไปบาผิดซะแล้วแท้ฉันเอาใส่กูไปตีเลยเนาะตีบ่าวเนี่ยเนี่ยอภิโยยังห่าวเนี่ยห่าวได้หมดกูเฟ้ไอ้ดีวาชุยนวยสวยแม้มายอ่ะล้วยรู้สิอภิไจ้แต่แม้มาอยู่ฉันกูได้ไปซะแต่ไอ้แม้มาอยู่สวยเนาะซอรี่เว้ยအဲ့ဒီမိမကြီးကိုဘာမှအသာလည်းမကြားခြင်းဘာမှမပတ်သက်ခြင်းဘူး
တော့ဒီမိဘိုက်နဲ့ပတ်သက်လို့ရှင်သူ့မိသားစုကဘာအကုန်လုံးမပတ်သက်ရှင်毛毛爷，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 嘿，你这这个路阿拉比出了，我个阿哥阿拉帮我拉，嗯，毛毛爷，都把这事啊，都把这事啊，真的，就个乌毛爷，乌毛爷，当然，我阿叔因为那太贵钱了，不啦。嗯，为嘛就做这个行业啊？俺对嘞，俺做米吧嘞。嗯，俺这个啥物事没耽误呗？啊？没这个嘛？我说的那个，这个都没嘛？我没耽误有的。我去回来。好吧嘞。啊，叫侬单走啊。单走。哦，我毛毛人那个叫单走哩。哦，过单走。嗯，毛毛人呀，我去回来对接路的。过毛毛人呀，这怎么能对接路？好的。谁不去呢？我怎么背得到路？怎么也没人把啊？哦。我娃兄弟来呼，阿爹妈对嘛么呼，阿爹妈么对呼。我阿龙以前要嘛毛毛爷呀，娃兄弟都爱我弟弟哩啦，对嘛的。怎么爱嘛？好的，阿娃兄弟买一百双的喏，毛毛爷今年哪里没？哎，今年。哎，好的，今年今年。啊，今年？伊哩，今年哪钱哪里阿拉蛮多对来着。咱说了，光你呀，你老在，你老没，你们那个爸妈是人家的，我们，哎，六六六，搞不懂嘞。啊，毛毛爷，没啥，这钱没啊嘞。哦，没啥，我们家那种，俺钱没比，我原来都也少你嘞，没多少对。哦，没有，啊，那地方爸爸妈妈自己人家的，我们家屋。哦，毛毛爷，俺们钱走路嘞，钱比啊的，没路干路的，俺路比啊的，路比不行，那搞那没有，没有爸妈我们的，地路妈的，俺路我们比不好，这里那边生意的，没毛的，一天。好的，人家，人家多多呀嘛，你跟人家。
ကူရဲ့အများကြီးမင်းဘာလို့လာတွေ့ရလဲနေကင်းမလားအဆင်မပြေဘူးရွှေရွှေတားတာတစ်ချိန်လုံးစောင့်ကြည့်နေရွှေရွှေပဲနေကင်းမဲ့အဆင်မပြေဘူးလို့ဟုတ်ပါရဲ့အခုလေလေတမီးအိမ်နေတော့ခဏလာတွေ့ရတာကိုကိုပြောကြရှင်မင်းမင်းပြောနော်ပြလို့ရှင်ပြန်တော့နော်ဟာလည်းကူကူလက်ထကြအောင်ကွာကိုကူကလည်းဒီချိန်ကြမှာဟာဒီချိန်မှမစွန်းနိုင်ဘူးကိုဘယ်လိုမှစွန်းအောင်ဘူးရွှေရွှေရွှေကတတိမရှိဘူးလားကိုကိုရဲ့အဲ့လိုတော့မပြောပါနဲ့အချင်းလုံးနေနဲ့စားအောင်ပါပေါ့ပြီးတော့တမီးကိုလည်းစီးအောင်ရအောင်ပါလေအမမီမကြည့်ပါတော့ကွာအမေလာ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 ဟမ်မမကြီးအမကြီးတရားတော့ကွာအမမောင်ကြီးအမတော်ကြားနေတယ်နော်ချက်နေရမှသွားလို့မိမို့ငါပဲတဖို့မဟုတ်ငါပဲနေအဲ့လိုဒီမောင်းလို့ရမလို့သာသာကလေးအဖေတို့ဒီကြီးကိုပွဲပါနဲ့တာမေဖေအဖေကိုပြောတာမကြောက်ဘူးလားတဖို့လိုမောင်းလို့လည်းမကြောက်ဘူးလားဟဲ့သူညာချန်တယ်ညာအချင်းမခုံးဝင်တာလူကြီးလူကောင်းလို့လားတွေ့လားတွေ့လားအဖေကိုပြောပြီခုတော့ပြောကြရတယ်ဟမ်ဒီလိုအစ်စင်နဲ့မချက်တူနေဆက်နောက်ခုပြောကြရတယ်အဖေဒီကောင်မလို့လို့တည်ရောလဲကိုတန်းစုံအဲ့ကောင်ငါအတင်းမီးလို့ငါလည်းပြောမိလိုက်တာပါဟာဗျာညာနေတလားလွန်လာညာနေချက်တင်ငါချန်ရတော့ဟာသွားမှာသွားမှာငါတင်ကလာခေါ်တာနေလို့လို့ဂုံမဲ့တဲ့လူတွေနဲ့တစ်ဆက်ကလေးတော့မသက်သာချင်ဘူးသွားပဲအဖေကိုလွတ်ထားလို့တော့မဖြစ်တော့ဘူးဟောကြားသားသမီးကအလိုလိုက်လို့မိဘပျက်စီးပါတယ်ဆိုပြီးတော့ပတ်ဝန်းကျင်ကကဲ့ရစရာဖြစ်တော့မယ်ဟုတ်သားပဲမောင်ကြီးဟာမင်းကလည်းမင်းပဲသားသမီးစကားဆိုဘတော့မှနားမထောင်ဘူးအာကဲဒီချက်ဝါအဖေအဲ့ဒီသားမီးနဲ့ဆက်ပြီးပတ်သက်လို့ရှင်အဖေဘဝရေတွေနှစ်တော့မယ်အဖေလေကျွန်တော်စကားဆိုဘယ်တော့မှနားမထောင်ဘူးနားထောင်မှာမသားရဲ့နောက်ဆုံးတားမကြိုက်ရဖေပါဘာလို့လို့ပါအာနားထောင်မှာပေါ့ကွာမင်းကလေဖေသားမီးကမိဘဒုက္ခရောက်လို့မှာလို့သားသမီးစကားကိုမျိုးဝမကြနားထောင်နေဆမ်းပါသားသမီးစင်တော့နားလည်လိုက်ဆမ်းပါနော်ဦးကျော်ဦးကျော်တိတ်ပြီးမပို့နဲ့အဖေမြောက်ဝဲတယ်မှာဦးကျော်လည်းပါတယ်မဟုတ်လေကွာငါမင်းဘက်ကောင်ဝိုင်းပြီးတော့ဆုံးမပြင်းနေတာအေးအေးဘာဖြစ်ငါတကောင်ကမာကိုင်ငါကောင်ကညာအဖေညာကိစ္စဘယ်တော့ချက်ဖို့ကောင်းလဲအဖေဟာကို့ဘက်ကမှတော့သူတို့ပြောတာအကုန်ခံရတယ်အဖေဒီအသက်ရွယ်နဲ့သူများအိမ်ချင်းမှာတွားပြီးတော့ပြဿနာရှာအဖေမချက်ဘူးလားဗျာအဖေမချက်ဘူးကျွန်တော်ချက်တယ်ကျွန်တော်များကျွန်တော်တန်းတန်းတန်းပြီးလက်ရှင်တော့အဖေဟာသာတယ်ဝမ်းတော့မင်းကနားတော့မလို့ငါပြောပြီးပြဥသာဘူးအဲ့ဒါဆိုရင်အဖေဒီနေ့ကစပြီးတော့အိမ်ထဲအိမ်ပြန်မထွက်နဲ့အကြောင်းမရှိဘဲနဲ့တယ်လီဖုန်းမပြောနဲ့ဘယ်သွားသွားကျွန်တော်မပါဘဲမသွားနဲ့အဲ့ဒီစည်းကမ်းချက်တွေကိုမလိုက်တာနိုင်ဘူးဆိုရင်အဖေနဲ့ကျွန်တော်အတွေ့ပဲအော်သာတယ်ပေါ့တာစည်းကမ်းချက်တွေကမများလုံးလို့လားလို့ဒီနေ့ကစပြီးတော့ဖေးဟန်ဖုန်းလဲကျွန်တော်သိလိုက်ပြီဒီနေ့ကစပြီမေရဖုန်းကသမီးပဲကန်တော့သမီးမမေကလေးမမဟုတ်တော့တာဟမ်ကလေးမလို့ပေါ်ပြီး view ဆိုင်နေရတာပေါ့မမေနော်အဲ့လူကြီးနဲ့တွေ့ပြီးကြမမေပုံစံနေပြောင်းနေဆိုတာသမီးသိတယ်သမီးသမီးမေကအသက်သိကြီးသွားပြီလားဟိုအိမ်အောင်ပြုတ်တဲ့အရွယ်ရောကြော်သွားပြီလားသမီးကအိမ်အောင်မပြုတ်စေချင်လို့ပြောနေရမှာမဟုတ်ဘူးအဲ့ဒီလူကြီးနဲ့မဖြစ်စေချင်တာအဲ့ဒီဦးမောင်မောင်ငယ်ဆိုရင်လူကလွယ်တယ်အမေကြိုက်တဲ့ယောက်ျားကိုယူလို့ရတယ်သမီးရဲ့မမေကအမေတော်ပြီးဆက်မပြောနဲ့တော့အမေအဲ့လူကြီးနဲ့တနည်းနည်းနဲ့ဆက်သွယ်မယ်ဆိုသမီးသိပြီသားအဲ့တော့အမေဒီနေ့ကစပြီအိမ်ငယ်ကအိမ်ငယ်လည်းမထွက်ရဘူးဖုန်းလည်းမပြောရဘူးအမေနော်သမီးပြောတဲ့အချိန်မျိုးလို့ကအမေသမီးစိတ်ကိုသိရမှာလားသမီးဟိုတော့အင်းဒီအင်းဒီလည်းဘာမှမမြောက်ဘူးနဲ့ဒီသမီးကငေါ့ရောဟောက်ပါရဲ့နော်ဒီသူတို့ချင်းတော့အင်းဒီမရှိမှာတဲ့ကိုယ်တည်းအားကြောင့်မို့ညနေပုံနဲ့မှငါဘာဘာမှပြန်မပြန်ပြန်မပြန်ငါဒီနေ့ကဖုန်းနဲ့ဒီဖုန်းမှာလည်းလိုချင်တာဟိုဆွေးရတာအရင်ကမှဟာဟောနေရတယ်အဲ့ဒီဟဲ့တမီမပြန်သေးဘူးလားအေးဖုန်းဆက်နေပြီပြန်မလာသေးဘူးလားဟာပြန်ပါသမီးအပြန်ပြန်နေပြီနော်ပြန်ရောอ
ยาลองยาลองเลยเอ้ยอย่าปั่นเสียชุ่มแม่เนี่ยเวรอเวรอเลยอย่าปั่นเสียชุ่มแม่แม่ใครอเมน่าอเมน่าเชื่อมาบ้านเลยอเมน่าจะกล้าไปเราเส้นเชื่อมาพี่รออเมน่าอเมน่าไม่เล่นมาตีหูไปเดียว โอ้มาบ้านเลยโอ้บ้านก็มาบ้านเลยเดี๋ยวบ้านก็มาบ้านเลยอยากจะด่าจ้าลูกอเมริกาไม่ได้ไม่บ้านไม่ได้มาตีหูไปเปล่าเนาะอเมริกาบ้านไม่มาตีหูเปล่าไหมโอ้บ้านเราไม่ได้ไม่ได้มาตีหูไปเปล่าอ่าโต๊ะตาจีเบ้ไปลงพิจิตรเลยอเมริกาบ้านไม่มาตีหูไปเปล่าอเมริกาบ้านไม่มาตีหูไปเปล่า ฉันมาเลยงาเกี้ยนเนี่ยไอ้ยาเกี้ยนี่แค่ไม่ดีอ่ะมาตีอูมาตั้มีนาไม่รู้งาเมียนี่อะไรงาแค่เนี่ยไอ้ยาเกี้ยนี่แค่ไม่ดีแล้วมาตีอูมาตั้มีนาไม่พักเช่นนี่อะไรไม่รู้งาเมียนี่ละงาแค่เนี่ยไอ้ยาเกี้ยนี่แค่ไม่ดีละอามีนาฉันมาบ้านเลยงาบ้านมาแล้วเลยเอ๊ะอามาเลยมาทานเลยมาตีอูมามียาอามาเลยไม่ได้มาตีอูมามาตีอูมาตีอูมาตีอูตั้มีเอ๊ะให้ฉันลงนี่อะไร ไม่ต้องมีเจ้าอะไรใดๆนี่วะต้องมีความมั่นใจมาเจ้าบ้านฮึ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 
ဒီလိုပြန်တော့ကတော့လောကမကျိုးသားဘူး။ထပ်ပါဘူး။ထပ်ဘူး။ထပ်ဘူး။ပြန်ဘူးလို့လို့။ဒါမင်းပြပဲကြီးဆိုင်နေတဲ့အိမ်ထဲသက်ရှင်လို့ရတယ်။မသွားဘူး။ဒါလေးစိတ်ချမသွားဘူး။ဘယ်မှမသွားဘူးနော်။ပြန်ပြီးတော့အေးအေးအေး။သွားပါဘူးကွာ။ မေမင်းမစားသေးဘူးလားစောင်းဟာမင်းစိတ်ဆိုးနေရလားဟောလာပြောမနေနဲ့ငါစိတ်ညစ်နေတယ်နော်ငါစိတ်ညစ်စရာရှိလို့လည်းမေရဲ့ဟဲ့ငါမှအလုပ်ကိစ္စရရှိသေးတယ်ငါဖုန်းမဆက်ရဘူးလို့လုပ်မလဲဟာအဲ့တော့တမပူပါနဲ့မေရဲ့မေအလုပ်ကိစ္စအကုန်လုံးတမီးအကုန်ဖြစ်ရှင်းနိုင်မေမေထမင်းမစားသေးဘူးဆိုရင်လေငါစားတယ်တမီးတော့ပဲမေလေ မေမေလေးအချင်းတို့စားကြတယ်တမီးရဲ့လက်တွေမှာတော့ရပေးပါလားနော်ချင်းတို့စားကြတယ်မေမေစားရင်ချက်ချင်းရမှာပေါ့ရကျမချင်းတို့ရလေးမေလူလေးမစားချင်ဘူးဟွန်းတတ်တဲ့ဘုံကြီးလေဦးနေကွာရတက်ပြီလားဒီကဒါမှမဖြစ်ဘူး ดาบีดาเนี่ยดาม้าไม่ผิดดาม้าไม่ผิดหุ่นจี้เลยหุ่นนี่กว่าเฮ้ยตะบีดาเนี่ยดาม้าไม่ผิดดาม้าไม่ผิดหุ่นจี้เลยหุ่นเฮ้ยไม่รู้ดิทุ่งท้องเราไม่ชิวเปล่าเลยดาม้าไม่ผิดหุ่นเนาะตุเปลี่ยนมาทั่วแล้วหมูลีจีลีเล่าเนี่ยล่ะหุ่นไม่ยอมนี่เป็นตัวเราใส่ซินเย็นนี่ล่ะบ่าวเหี้ยไม่ยอมหุ่นจี้เลยหุ่นไม่ยอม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 หุ่นจี้เลยหุ่นไม่ผิดตัวเราใส่ซินเย
Oh, mama ni ya, ni nak ni ni lagi ya. Ni di luar ini ni ni dekwa. Asyik buang kulit tu sahul mah bu. Kamu orang nak siwa si dekwa. Pak malah saji si misiwa. Datuk, nari apa usaha dah? Datuk, tinggi tu nenek sami dah. Mami, mami, mama masak apa ibu? Kau ni, masak le, masak le, masak le. Tama cemai kau mana? Oh, hama kali ngah salai me. Lu anak wah, hanya ni dah sahut yang dah.
ก็ยืนเปลี่ยนนี่พี่ก็ยืนเปลี่ยนนี่พี่อาชีพนี้ไม่ก้าวหน้าตั้งโจ้น่าเฮ้ยกูยิ้มกูเดี๋ยวพงนี่มาเลยโจ้เสียท่าเมนท้าโจ้ทุกคนเลยมองหน้าเนาะอ๋อเอ้ยฟงเสร็จแล้วเอ้ยเสร็จแล้วเสร็จแล้วเอ้ยเอ้ยเนี่ยตีออกมาฮ่าก็เราไม่รู้ไม่รู้เปลี่ยนนี่ด่าเลยไม่รู้เปลี่ยนอะไรไม่รู้จิ้มมาเดียวงั้นตีบ้าอู้ป่ะฮึรู้เลยงั้นว่าชื่อเนี่ยไม่ตีอะมาตีบ้าป่ะ แล้วสักการณ์ดีโยกันดีโยกันเออขมันจุดนั้นเสียบ้างนาซีนาซีเช่าโซ่ดินาซีเช่าโซ่ไอ้หลุดโดนจังมาเดียวขมันเออท่านสมองดูสิเช่าหนังท่านสมองกว่าอ่าเสียเช่าหนังท่าเราไปหรือวะตู้ตามาเปลี่ยนไปไม่ถอดแต่ไม่รู้เรื่องหนูไม่รู้เป็นยาบาลแต่ตันตัวมาพี่บ่าวกว่าให้ออกมามองยิ่งเมื่อตากันรวยได้ก่อนหมูพงเล่เป้มาเสียบุเปลี่ยนเล่เป้มาถอดบุงาไม่รู้เรื่องมาเลย ยกไปเลยสามตันโซ่ดีกว่าโยกกับตาตาตัวมาไม่รู้ไม่ได้บูงานนี่ก็นี่เด็กก็ตู้ตาลุยเด็กก็มาบูอากงลงไปสู้ท่าละงานบ้านรู้ว่าไม่เลยไม่รู้เป็นยาบาลแต่งตัวมาโดนอะไรพี่ลาบินอ๋อไอ้ก็ไม่รู้ลาบ้านเนี่ยเอาใช่ไหมลิงงานไม่รู้ว่าช่วยหน่วยช่วยป้องกันลิบยังไรเช่นเนี่ยงานเราว่าช่วยหน่วยพี่ไรเช่นละกว่าไม่รู้ไม่รู้ เฮ้ยเราจะเอาเลยนาวาชินเนี่ยมาไม่ถือไอ้ดีว่าคงใช้กูตัดตีได้มาเนาะลูกเจ้าลูกเจ้ากูตัดตีไม่ได้ลูกเนี่ยลีลูกเจ้าอะไรก็มาบอกมาเลยว่าอะไรสิ่งสิ่งอะไรก็ลูกเนี่ยลีไม่เป็นไรสิ่งสิ่งก็มาคงจะตีตัวมาเนี่ยกูตัดตีพังงานนี่งานเจ๊ซ่าเลยพังงานอะไรก็ยังงานก็มาอย่างงานที่ชอบอยู่เนี่ยเดี๋ยวนี้พี่ว่ามันเนี่ยผมมองยิ่งเห็นพี่ว่าสิ่งสิ่งก็เนี่ยอะไรลูกด่าลูกว่าแต่เนาะ มึงก็ตีที่จีนี่พี่บอกเลยว่าโอ้ไม่เอาไปกว่าไม่เอาแล้วกว่ากูเอาไปกว่าไอ้บ้าบ้าไอ้บ้าบ้าไม่พอที่ชอบพี่เนี่ยลุงน่าเสียไม่ใช่หรอกไม่เอาเลยก้าวบนพี่เนี่ยมันต้องพี่เนี่ยลุงไม่ไหลพอไม่เอาเลยลุงไปมาว่าลุงไปเลยแต่มามองนี่เฮ้ยเนี่ยว่าช่วยหน่วยเนี่ยมาช่วยดูอย่างงาเช่งไปไหมไอ้เนี่ยไอ้บ้าบ้าไอ้ไม่ได้เกี่ยวอะไรไอ้ไม่ได้เกี่ยวแล้วอะไรจากว่าเฮ้ยเสี่ยมิ่งนี่เขาว่าอะไร มันด่าล้วนลูกว่ะไม่ต้องไปนั่นเป็นเรื่องไม่ได้สมัครว่าฮัลโหลนี่ตะเกียบอยู่ท่าเนอะตะเกียบอยู่ท่าตะเกียบอยู่ท่าทำไมฮอดอีเอเนี่ยในบิดองอ่ะเบี้ยงูมาย่าอย่างทั่วไหมเบี้ยงูเนี่ยว่าช่วยหนูเนี่ยมาด้วยด้วยองอ่ะเช่งไปไหมลูกสมัครว่าไม่ลูกสมัครลูกสมัครลูกสมัคร Thank you.
แม่พ่อแบตเตอรี่กองนี่แหละแม่เอ๊ะไอ้ว่าตะเมียโหแม่เมียก็เลยโหโฟนตะแค่อาชีเตยล่ะหรือลาจิตาตะเมียตะเมียไปอาตวนไล่ดอเนาะย่ะๆๆอามีเม้งคลีนมวยทาลูกเนี่ยตะบ้าล่ะไม่ลาเอา ว่าพี่เนี่ยอาจารย์แม่ผีกูแล้วแม่เนี่ยว่าจีซ้อมออกมาตู้กระเมียทําไมมาซาเฮมาซาเนี่ยงาดีกองนี้จี้อ่ะสึกกูไม่จําหรอกอ่าอูดันซอมาดาเมียวนี่ย้อนนี่ดิแม่ตะกะไอ้ติ๋นนี่ลุบอ่ะอ่าจนเราตาเนเนเลยชุบไปเลยสิโหไอ้จําพี่มาบาดีเลยมีอ่ะแลกว่าไอ้นี่ไอ้นี่ไม่ถั่วอ่ะรู้สึกว่าโนโนมาเลยกว่ากลิ้งมาหมด คลีมูลูปูอีตรีดาราบ่จนเอาไปจองจนเอาตีเดกองนี้มาญานีญานะดิจิเวตะมานี่ไปเป็ดดาอ่ามาเสี่ยญิบิโหกะชั่วอ๋อบ่มองนี่เราเม็นจ้าเลยเนาะเม็นบลาไอเดียนลุบๆบ่อ่องเมียนมู ลูกสาวดาวอ๋อลูกสาวอ๋อมาดีแต่ยังว่าอยู่นะไม่ตื้อหรอกไม่พี่โหลุกๆๆๆเฮ้ยอ๋อมองนี่เมียแหละกว่ายัวซี้เตยัวบุตุไอ้เนี่ยนี่ซะมางาจ่อยี้โอ้เสร็จตัวลุกไข่ทาบาดเด้ฮะอะจ่อยี้เนี่ยว่าอยู่เนี่ยตื้อๆพี่ดาอะเราไม่ตื้อหูเลยว่าตุลายอโจจองไม่ตื้ออ่ะมาโอ้ฮะจ่อยี้ดีดามาล่ะเอ้ยเลยจ่อยี้ล่ะมาจ่อยี้ล่ะแม่อโจจองอารมณ์ตื้อ่ะมั้ยลูก ไม่ไปจุดไปไปยินดีเอาเยอะเลยไปเชิญมาไม่ถือกูว่าตูลาတော့ลาไม่ลายอโจจองตีอ่ะมั้ยลูกไม่ติดรู้ไม่อ๋อลาบ่ได้นี่เนาะลามาลามาเอ้ยเอาลามาเปียเอาดีๆล่ะมาล่ะ ลาลีโยลาลีลาลีวะไอ้เนี่ยลาลาเนี่ยตะจ๊ะไม่เป็นสิล่ะฮะกูก็ไม่สิล่ะบ่าลง
Uli lo jenah apa sih lah? Bah, nyawa tu pun orang belum. Mau, mula. Bah, apa ni? Mem nyawa ni nana. Mem nyawa. Uli lo dejan lebo lo, do washu ni nana dua lo. Season lebo, mula kerja. Oh, lah. Mesti lah. Bah, season lebo mesti. Ngan dejan mah balu lebo lah. Ubo sah, ubo sah. Jangan lo. อู้บ่าวซ่องบ่าวซ่องบ่าวซ่องทําเลยเนาะบ่ได้ล่ะจังเลยบ่าต้องเนาะเจ๋งเนาะเนี่ยเนี่ยเนี่ยเนาะพี่เท่มาชื่อเลยอู้เลโชชุชิเช่บ้ามาไม่ลงเนี่ยอกูสกาตะค้อมาไม่เกลอเนี่ยถ้าสุตุ้ยลงอย่าไม่เปลี่ยวอยู่บ้ามาไม่เปลี่ยวเท่มาชื่อจ้ามาบ่าดิชนะบ่าดิเอาตรงๆเอาชูเป่งก่อน ดีกว่าเนี่ยก็ได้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 
Hussein ni. Elok ah. Sangit sangit. Zimbi zimbi. Ah. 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 Zimbiyan. Dire, dire, am dire. Bu bu mi? Ya, ne? Niye mi bana ya? Vay. Tekabio. Zimbiyan la. Dire, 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 dire. Ya, ne lan bu ya? Ha, şu an ha? E, bunu mu? Oh, miyacan. เออเอ้ยมาเลยจ้ะฉันจะมาตั้งอีกสักรอบดีกว่าโอ้ยอย่าเลยอย่าเลยได้ๆๆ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 
ไอ้หนูมาเลยเอ้ยว่ะเนาะดีมาว่ะอย่าดิว่ะตะทีดิบูบูกันเนาะโอเคไอ้หนูบูหลอกบูเอ้ยงาบูว่ะแล้วมันเลยตะเป็นไซ้บูหลอกไซ้บูล่ะแหละอย่าเอาเลยเอ้าก็เลยเอ้าตะเป็นไซ้บาเป็นนี่ไซ้เลยงาตะทีหลอกงาตะทีไม่ได้ข้ามาดูกว่าไม่ได้ไปกว่าอันนี้ไม่เนี่ยพี่ก็ว่าลงทีเลยไปป่ะไม่เนี่ยซ้ําไม่ได้ไซ้หนูตะทีนี่ไซ้หนูเหมียวกว่าอี้ไซ้มาอย่ามาเนาะตาเนาะ ชินเนี่ยบลูเลยบาทุจาเลยตีจินเนี่ยชินเนี่ยชินเนี่ยบ่อ่ะฮะถ้าซุบี้บีดีอ๋อไม่พ้องเสร็จบีชิงไหนดูชิงไหนอะเยอะชิชิงพี่หลอกเนาะตาเนาะอะเยอะชิชิงพี่หลอกอยู่ยามาบ่อ่ะเอ้ยอ่ะถ้าซุบี้ใส่พี่ดาวนมายามาพ้องเสร็จลุเมียอูพ้องอ่ะตู่ตะมี้ไก่นาดาเปลี่ยนเอาทอกกันไปอยู่แหละอ๋อถ้าซุบลูลูชิงมั้ยบลูชิงมาเลยตู่เนี่ยไม่ยอกๆหนองก็วนย่ามาบ่อ๋อไม่ตู่เองเนี่ยตู่เองก็บลูลูวนแย่มั
อ๋อซิซิงอยู่เยมาล่ะเราอ๋อซิซิงอะเตซิซิซิงน้าอ่ะไอ้ซิซิงโดดมาแท้ๆอยู่จ้องมาบ่ลูกนี่ไอ้สุดซิซิงนี่ง่าบ่ล่ะเตซิเปียวจ้ะเนาะเอ้ยว่าอยู่อ๋อบ่หลุดตัดบ่บ่ห่มมันลุซ้ํามาบ่ๆนี่อ่ะเมี้ยนแหละโจ้อีใส่จาซิซิงท่าล่ะไม่เมี้ยนล่ะงาเปียวมันเมี้ยนเฉิงเนี่ยสาลีดายีไปแล้วงารู้เนี่ยก็ไม่อยากๆมาบ่มา ถ้าเราไม่จริงเราจะเป็ดตระหนี่แต่กูต้องเข้าอยู่มาไม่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 
把问题都讲过没？你别忙啊，兄弟。那是三级啊。没三呢，一线呢，一线呢，对吧？哈，没有不能的，哎，把别人来吧。哈，哎，没对，就上北部对建设他那里。啊，没有地不能的吧？地没毛毛呢。没有挖水农业一年过，这个人家没要要我要跑准备没，马都要讲你要我，你不要在那边。给没有了，不如你那个多多，要地沙里挖水呢，来他要来水，没有着急的，啊呀。马彪来喽！马彪你来喽！啥子又叫得没？啥子叫得没哩？哦，走走的，路路彪吧，拿上。有病了，你这！好嘞，地方难医呢。好嘞，下班忙忙你。哎，你下班忙你，地方难的是你吗？好，刚来，刚来，姐，刚来，里面了，里面了。你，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 
ngapai perlu tua mana? Kuka kuka. Ha, sekarang ni. Kusi naik tua ngapai ni. Si naik tua ni siapa ina dah lama. Siapa ina dah dah naik wadi di jalan siapa. Eh ni cuma siapa lebih lama siapa. Ni di jalan, hobi lu jalan. Dan tu lu siapa terbaik bahasa siapa. Mesti jalan bahasa mana lu siapa. Jangan aku aku ingin jual seni ni. Siapa ina dah wana ni cuma cakap jalan ni. Siapa kahre seni lebih lama siapa. Okay ni lama siapa. Okay. Okay. Awak sorry lama. Okay lama siapa. Okay. ไอ้นายจะทำยังไงดันไม่กลัวหรอกพี่ไม่เป็นไรหรอกทำได้หรอกทำได้สิไม่กลัวหรอกพี่แล้วไอ้เด็กตัวบุ๋นสีสันสีแดงมาละไม่ใช่ของไทยไม่ต้องจอดไปจะเอายงจีไม่ใช่กูจะเอาสาวเราไปจะเอาเมียสีชิมาบ้านนี่ไปบ้านมันตอนนั้นไอ้มาบ้านไหนเดี๋ยวเดี๋ยวเดี๋ยว ไม่ดีเลยไอ้นาเด็ดดำเนี่ยจะรู้ไว้เนาะโอเคไปกับบ้าพี่มาดีกูว่าไก่แล้วดิซื้อสีแล้วต้องไปทำอะไรไอ้ดิต้องมีอะไรกันมาต่ออะไรไหมผู้กองเป็นใครข้าราชการน้อย La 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 la
哎，姐，我是联系的呀。放心，我养了一个，把他们送。没养了，光，我白天呀，隔天也来家。我打了没养？我打了没养？没有，没弄，事情不注意办嘞。阿龙嘞，我刚才也过了，就刚穿的嘞，看那家养了嘞，对。 Yeah.
ูไหนยิงกับพ่อจะมาได้ฮะยิงกับพ่อจะมาได้นะน้ำเลยอุกมาลูกเดียวอ๋อวันนี้เราต้องอาเซมาเรื่องนี้ยิงกับพ่อจะมาได้ฮะน้ำเลยมาอุกมาลูกเดียวมาจะจังกันอาเซมาหกบุ้งยังไม่น่าหนูมาจะจุลันยังไม่น่าอาเซมาเขาขาบ้าเพี้ยนยังไม่เอาเลยฮะหนูมาจะจุลันยังไม่น่าแกเพี้ยนอะไรมีน้ำเลยอาเซมาดีกันเลยรุ่มบ่รุ่มบ่ใส่มาอู้ว่ะดีกันซะแม่เอาละมาใส่มีอะแม่ตะเจียนชอบเลยบีอ่ะเต็มมีแล้วฉีบิ้วแม่อ่ะเฮ้ยพี่โลเลยฮะโคกอนี่ไม่ชื่อหรอกฮะโคกอนี่ไม่ชื่อหรอกฮะไม่ชื่อไม่เอาเลยเต็งชอบก็ได้ล่ะเว้ยฮะเดี๋ยวขึ้นน่ะฮัลโหลเอ้ยพูดอะไรอ่ะมีจ้อสิล่ะฮะมินูเดียวลงเหมียงลาแกตาวะแต่มามองยังไม่ชี้หรอกอูเด
没有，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 
哥，你要买的，我啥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 的，
拉进来！
啊，sorry，伊阵哩，哎，那个风暴啊，俺过来那边可别的个，是啊，风，不是嘛，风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 
Hello! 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 阿佩啊！阿佩，阿佩，你干啥？Hello！大大姐啊，大姐不来，干啥干啥？Hello！大彪彪！我怎么就来这个？啊！你你你！我这到了小编的，刚要来的，可以带走，不露露的。那边的在撸了。哎呀，彪佬啊，怎么样？Hello！ Hello， 佩娜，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 佩娜
也把表来了，要表来。表啊，表来了吗？表来了，你看来，谁表来了？我给你表来了。我来了。啊，那我表来了啊。妹，要哪来了？这你还没了，怎么走路了？阿爸，爸爸要来。怎么走的？啊！走的，走的！哎，跑走的！哎，跑走的！哎，跑走的！
ကလူညာလာကြည့်ပြီးတစ်ခေါက်တစ်ခါနှွေလမ်းမခြေလမ်းအချမိုးဆုတ်ကြမိုးဆုတ်ကြမူရဲ့ဘရောက်ရဲ့ပင်ရမ်းနမ်းမဝေလို့တိမ်နေဝါပရောက်ခဲ့တွေ့ဆင်းသက်တွေ့ညာညာပေါ်မှာဆင်ခဲ့ရဲ့